ምዴርየት ናቕፋ ሐተ ምን 10 ምዴርያት አቅሊም ቅብለት በሐር ቀያሕ ተ። ናቕፋ እምብል እት ህሌና፣ ክል መዋጥን እብ መስከብ ምርወት፣ ሰባት፣ ኤማን፣ ሐጠር ወፈራሰቱ ለልአምራ። እሊ መባጥር እሊ አማን እብ አማን ዲብ መድለት ግድለ ተሕሪር ምነ ትወረሰ ወእስክ እላ ምን ግም እት ግም ልትወረስ ለሀላ ለኢልትቀየር መብደእ ሳብት ቱ። ናቕፋ ዲባ እግል መደት 30 ሰነት ለትጋየሳ መሪር ግድለ ተሕሪር፣ ዲባ ለኢልትቀደር መስል ለዐላ ናይ መስተዕምራይ ንዛም አቶብያ ወራር ደርብ ወራር፣ ሙናድሊን ኤረትርያ ለሓለፈው ሳፍረ ጽምእ ወዕርቃን መትሰባል አርወሐት ወብዕድ ነፍሱ ለቀድራ ተእሪክ ለቤዘ ሐልፈው ሹሀዳና ሰማዕ በሲር ቱ። እምበል እሊመ ናቕፋ ምና እብ ትሉሉይ ዲብ ክለ ሳሕል ልትጋየስ ለዐለ ወራራት መስተዕምረት እብ ፍንቱይ ለትትሌሎ እቡ ጋር ሐተ ዶል ሐቆ ለተሐረረት እግል ዲመ አባይ ለኢኬደያ ዲብ ሰውረት ኤረትርያ ፍንቲት ዕላመት ለበአ መዲነት ተ። ምዴርየት ናቕፋ እብ ለልትሓደዳ ምስላ ምዴርያት ህለ እግላ፣ እብ አፍዐበት ትትሓደድ፣ እብላ ቅሮራ፣ ማህሚመት፣ እብላመ ምስል ዞባ ዐንሰባ ንትሓደድ፣ ምስል ኩሉ ለትትሓደድ ምዴርየት ናቕፋ። ብአሳስ እንዴ ትርኢ መካሪት ናይ ምዴርየት ናቕፋ ኩሉ አድብር ቱ፣ ቀላቅል ልትበህል አለባ ናይ ምዴርየት ናቕፋ ኩሉ አድብር አስዐብ አድብር ቱ ለብተ። ምዴርየት እላ ስኳን ናይ ሸዐባመ ከሳፈት ናይ ስኳን ብታ። እትሊ ወክድ እሊ እባለ ስጅል እባ ጽቡቅ ደህላ ምስልነ እባ ስታቲክስ ምን እንርእዩ፣ 61,330 ባጽሓም ህሌና። ወንሳዕ ላኪን ዲብ ሽቁል ቱ ለህሌና አክተር ምኑ ቱ ለህላ ዲበ ናይለ እሊ ሊአተው ከማን ህለውና። እሊ ላኪን ለምስልነ ጻብጣም ቶም ለበዝሐ ሸዐብ ናይ እለ ምዴርየት እለ እብ ዲብ ሰብ ንዋይ ቶም፣ ለበዝሐ ንዋይ ቶም፣ ክምሰልሁመ ሐርስ ህለ እግልነ፣ ለገሌ ገሌ 20 ምን ምእት ሄኒ ዲብ ናይ ሸቀጥ ወእማቱ ለልትፈረርመ ህለ እግልነ። እብ ዕሙም ክእነ መስል ናይለ ምዴርየት እብ ዕሙም እነ ንርኢ። እሊ ተእሪክ ናቅፋ ምንማቱ፣ ስካን እለ ምዴርየት እላ እብ ከፈ ክምሰል ነብሮ፣ ሓለት መንበረቶም ሚ ክምሰል ትመስል ዶል እንርኤ፣ ስካን ምዴርየት ናቅፋ እብ ርዕዮ ወሐርስ ለልትናበራ ዝያድ 61 እልፍ ሸዐብ ለነብር እተ ምዴርየት ታ። ሐቆ ተሕሪር ኤረትርያ እባ ተሌቱ ራትዕ እስትራቴጂ ወስያሰት ምዳታ ክዳማት እጅትማዕየት እት ረዪም ብሩር ክም ኩለን ሙዴርያት ናቅፋማ፣ ካምል ክዳማት እጅትማዕየት እግል ትርከብ ለትነሰአት መባደረት እብ ቀሊል ለትትወገም ኢኮን። እለ ዕላመት ተእሪክና፣ መትሰባልና ወሀለዮትና ላተ ናቅፋ፣ ለማሌ ዔጻት ወሕቃብ ሰውረት እንደ ገብአ፣ እግል ኩሉ ለከሀለ ገቢል ምን ዐለዮ ክምሰል አቅበለ፣ ለንኡሻይ ምህሮ እግል ልርከብ፣ መስከብ ሕክምነ ወማይ ነዲፍ እግል ልትወጀድ እግላ፣ ምና እብ አውለውያት እንደ ትረኤት፣ ሰልፍ ኩሉ ተኽጢጥ ለገብአ እግላ፣ ኩሉ ጀንስ ክድመት እግል ልትወጀድ እግላ፣ ሕኩመት ሰልፍ እንደ ረተበታ ትበገሰት። እብ ዕሙም፣ ሐቆ ሕርየት ለትከደመ ከደማት ሑድ ኢኮን። ከደማት እጅትማዕየት ምን እንርኤ፣ ዲብ እሊ ወክድ እሊ፣ መአሰሳት ናይ ዕያደት ለኢአለባ ደዋዬሕ አለብናን፣ እምበል ክልኤ ደዋዬሕ እለንመ ክልኤ ደዋዬሕ አዜ ልሸቀ እግለን ለህላቱ፣ ሐቴ በያን ወዔለ ጸላም እንዴ ሐደግከ ለብዕድ ሙሉእ እብ ሙሉእ ኩለን መአሰሳት ናይ ዓፍየት በን። ዲበ ናይ ማይመ ወለ ሙሉእ እብ ሙሉእ እንዲ ገብእ ለበዝሐየ ደዋይሕን አው ዐዶታት ማይ ነዲፍ ለሐምቀት ድሪር ኢትረክብ አለብናኒ። ለታርፍመ ህለ አዜ ዲብ ሽቁል ሰበት ህሌነ፣ ዲብ ሽቁል አስኩ ሰበት ሕነ እንሸቄ ህሌነ። ብዕድ ነሃየት ናይ ድራሰትመ ምናተ ለበዝሐ መአሰሳት ናይ መድረሰት ህለ እግልነ እትለ 48 መአሰሳት ናይ መድረሰት ህለ እግልነ እብ ዕሙም እትለ እንዴ እንርኤ። እምበል እሊ እትለ ሰነት 2019 ለአቴናሁ፣ እለ 2019 ለአቲ ለህላ፣ 37 መአሰሳት ከማን አዜ ምስል ዐርዮቱ ናይ ዐበይሁ እትለ ሰነት እለ ፍትሓት ህለያ በህለት፣ ምስል ናይ ከረም በህለት፣ ናይ ከረም 10 ዐለያ ወአዜመ 27 37 መድረሰት የነ እዚ ፍቱሕ ህለ። እንደ ትርእዩ ምን ርኩን ዲብ ርኩን ዲብ ምዲርየት ናይ ናቅፋ መድረሰት ሊአለባ ይህላኒ። ከእግል ዮም ናቅፋ ምን መግዘም መስተዕምረት አስክ ዐማር ወተዕሊም ሄረረት እበ ልብል አርእስ ለትዳሌት ምስል ሙዲርለ ሙዴርየት ናቅፋ ለወዴናሃ መቃበለት እግል ንቀድም እኩም ቱ። ሙዴርየት ናቅፋ ክማ እት ለዐል ለትዘከራ፣ እትሊ ወክድ እሊ ምን ረውደት አስክ ካልኣይት ደረጀት 48 መድረሰት ለትበነ እተ ዲብ ህላ፣ እምበል እሊማ፣ ዕምር ድራሰት እግል ለሐልፈዮም እብ በርናምጅ ዐረዮት ለልትአመር ምህሮ እግል ዐባዪ ክምሰልሁማ፣ እብ ሰብክ ወስግም እግላ ምን ወአስክ ለጋይሰ ዓኢላት እብ ብዕድ እንክር፣ 37 ዲብ ረዪም ብሩር እግል ለሀለየ ዐዶታት ምን ዐግሎ ተዕሊም እግል ኢልትረፋ፣ ምና እብ አውለውያት ልትከደም እቱ ለሀላ መጃል ክምሰልቱ ልትሸረሕ። ዲብ ነሃየት ናይ ጥሩቅ ምን እንርኤ፣ ዲብ ጥሩቅ ሰዕበት ተለ ሙዴርየት እላ ምስል ለመካሪቱ። ዮም እንደ ስኔካዋ ሐተ ዝላም ሐቆ መጸት ኩሉ ለእንትሄ። እንዲኮ ኩለን ለደዋይሕ ጽርግያ ናይ ሰውረት ትግበእ፣ አዜ ሐቆ ሕርየት ለሻቃሊ እተ አለቡኒ። ላኪን እሊ ዳኢም ሰበት ኢገብአ ወብዙሕ ሰበት ለ ምስለ አውዳዕ ናይ እቅትሳድ፣ ምስለ አውዳዕ ናይ ደውለት የኒ ብዙሕ ለትትሐመድ ጽርግያ ብና ልትበል ኢትቀድርኒ፣ ላኪን አዜ አውለውየት ህዩብና ሰበት ህላ፣ እንሻላ ምስል እሊ በርናምጅ ናይ 2020 ከምሰል አውለውየት ርኡይ ሰበት ህላ አው በርናምጃት ሰበት ህላ ናይ ሕኩመት አውለውየት እንሻላ መትከበተት አው መትነፈዐት ጋብአም ህሌና በለት እንዲጎ። ሙዴርየት ናቅፋ ዲብ ተዕሊም ፍንቱይ ለወድያ ጋር እትለ ሙዴርየት እላ ሰለስ ቦርዲናት በህለት ስሙድ፣ ጸብራ ወናይ ምህነት ላተዊና ልትረከበ እታ። እለን መዳርስ እለን ገቢል ናቅፋ እብ ለገብአ ልግባእ መታክል ምን ዐግሎ ተዕሊም እግል ኢሊሪም እንዴ ኢገብእ፣ ክምሰል ዐግሎ ውሕደት ገቢል ኤረትርያ፣ ኩሎም ገባይል እትለ ሐረት ኤማን መትሰባል ስሙድ ወውሕደት ምስል እንዴ ትከምከማ እግል ልትዐለም ወንኢሽ ኤረትርያ እት ከርስላ ናይ ውሕደት መዲነት እግል ብንየቱ። እብሊ፣ እትለን መዳርስ እለን ደርሶ ለህለው እብ አላፍ ለልትዐለቦ ደረሳ ዶል ትርኤ፣ ናቅፋ እብ አማን እመነት አሳስ ኤረትርያ ክምሰልታ ትትፈረግ እግልካ። ዲብ ነሃየት ናይላ እንደ እምብል ዐልነ ናይ ናቅፋ ተ ዲበ ምን መጽእ፣ ናቅፋ ጠብዓን እምር መዲነት ተ፣ ምን አሳስ ምን 33፣ 1933 ምኑ ለተአሰሳ ምነ ዐበዩ ምደን ለዐለያተን። ሐቆሁመ እብ ሰበት ድፋዕ እትለ ለዐለያተ ወእሊ ምሉእ ምሉእ ድምርት ለዐለት መዲነት ተ። ላኪን ሐቆ ሕርየት እሊ ሸክል እሊ ልትጽበጥ ቀድረት ለዐበ ተጥዊር ገይስ ህሌት። ወላ ከምሰላ ለትሐዘ ምሉእ ምሉእ ኢትጊስ እንዲኮ፣ ምስል እሊ ኩሉ ድቁጣት ለዐለ ዲብና ናይ ሐርብ ናይ ወያኔ ልግበእ ክምሰሉ ናይ ለገብእ ዲብና ዐለ ድቁጣት ዓለምየን ምስሉ እንደ ትርእያ ዲብ ሰኔት ገይስ ህሌት። አዜ ሐተ ዲብ እለ ፍንቲት አዜ ለጋብእ ህላመ፣ ቀደም አዜ መትነፍዖት ዐላ ናይ ማይ ምን እምብል ዲብ መዲነት ምን እንርኤ፣ ማይ ምን መሓዝ ምን እሉ ምዖ ንሰቲ ዐልነ፣ ማይ ጬወት ቱ፣ መሌሕ ቱ፣ ማይመ መሪር ማይ ጥዑም ለበጽሕ ለልትበህል ነፍሰ ለመስለ ዲብነ ለህሌት ተ። አዜ ሄኔ ምን ወግሬት 8 ኪሎ ሜተር ለገብእ ሕኩመት እሊ ኩሉ እንዴ ርኤት፣ ሕኩመት ወሸዐብ ኩላ እለ መዲነት ማይ ክም ተአተ ገብአት። መትነፈዐት ምን ዮም 20 ሸህር 5 መትነፈዐት ናይ ማይ ነዲፍ ህሌና። ማይ ናይ ወግሬት እሙር ማይ ቱ። ከማን ዲብ አብያት ከማን ቦምባት ለዲብ ኸጥ ፕላን ለበን ከማን አብያት ዲብ አብያትመ ቦምባት አተ ህላ። መድሐራት ናይ ሄነ ሙምክን እተ መጽእ አወል ሰነት እንሻላ እብ ዋድሕ ኩሉ ለዲቡ ፋግር እለ ለሕኩመት ለወዴቱ ጅህድ እግል እሊ ሸዐብ እሊ እብ ዝያደ ዲቡ እግል ልውዳሕ ሰበት ገብአ። እላመ ሐተ ምነ ዐቤት ናይላ መአሰሳት። ማሌ ናቅፋ ብሕል ውሕደት ምን ተዐሌ፣ ዮም ህዬ ብሕል ወቅብለት ዕልም እግል ትግባእ ቃድረት ህሌት። ማይ ርኤነ ምን ገብእ ናቅፋ መጻግም ማያ ለአስቴመ እት ኢኮ ማይ ናቅፋ ኢልትቀረብ። ናቅፋ ለኢልትአመር ለዘረ ማይ ለልርኤ ምን ይአምረ ጀብብ ገብእ። ምናታ እሊ ጽሩይ ወለጀርብብ ትርእዮ ለህሌከ ማይ ለልትሰተ ኢኮን። እሊ መታክል እሊ ምኑ እግል ባልሖት፣ ሕኩመት እምበል ሕላሌ ለትፈናተ ተጃርብ ምን ሄለል ሕርየት ወዴት። ምን እምባልቆ፣ ጸብራ፣ ምዖ ወብዕድ ከዛናት ነኣይሽ እንደ ሸቄካ፣ ናቅፋ ለከፈ ማይ እግል ትወጅድ፣ እግላ ለገብአ ጅህድ እስክ እሊ ቅሩብ ወክድ ፍገሪት ኢትረከበት ምኑ። ለጅህድ ሐተ አምዕልመ እንደ ኢበጥር ተላላ። እትለን ቅሩባት ሰኖታት ለከፈ ድራሰት እንደ ገብአት ለክድመት አንበተት። ብዕድ መአሰሳት ናይ ከደማት እጅትማዕያት ለበዝሐት እለ መዳርስ እንሰር ለሰለስ ዳክልየት ብናት እለ፣ ምን እንሰር ሌጠ እንዴ ገብእ ወላ ምነ ብዕዳት አቃሊም እንደ መጸነ ልንትከበት እቱ ቱ ከረ ለህለ ገና። እብ ዕሙም እንደ ትርኤ ሐቆ ሕርየት ለገብአ አሽቃል ቀሊል ኢኮን፣ ለበዝሐ ወለዐበ ሐቆ ሕርየት ለትከደማቱ ምስል እሉ ኩሉ ለእሉ እብል ለዐልኮ ድቁጣት ዲብ ረአስ ሸዐብ ኤሪትርያ ወሕኩመት ኤሪትርያ ለዐላ እግሉ እንደ ፈንጠሳት እሉ ኩሉ በርናምጅ እሊ ለባጽሕ ህላ፣ ወእንሻለ ለአልባጊ ሄን አዜ ዲብ ትማሞታት ሰበት ህሌነ ምሽክለት አለቡን፣ እንሻለ ንትዓወቱ። መዳርስ ዲበ ሐልፈ በርናምጃት ዐለ። እሊ ለቀዋሚ ዳኢመን በዲር ለዳርሰ ዐለ 48 መድረሰት ምን እብትዳእየት እስክ ሰነዊ ለህለ እሊ እሙር ቱ። ሐቆ ሀለን 37 መድረሰት ዲብ እሊ መንጠቀትና ዲብ እለ እዳረት ናይና ምዴርየት ናይና 9000 ጅነ ምን መድረሰት በረ ለዐለው ዐለው። ምን ዕምር 5 ሰነት እስክ 14 ሰነ። እሊ ሄኒ በርናምጅ እብ ለዐል እንደ ተህየበ እሎም ላዝም እግል ልእተው ቦም እንደ ትበህለ እስክ 14 ሰነ ለህለው ዲብ እለ ሰነት እላ ንሕና 3533 ጅነ አስተብዴና አቴና። እለን 33 መድረሰት ለዐርዮ ልበህላ ህለያ ነፍሰ እግሎም ለገብአያተን። ኦሮት ከእተ እለ ሀላ፣ እተ እለ ትቀርቡ አካን እግል ልእቴ። በዓል ንዋይ ቱ፣ በዓል ግራህ ቱ፣ ካልእ ቱ፣ እተ እለ ትቀርቡ እንደ ገብአ እግል ልእቴ እንደ ትበህላ፣ እለን 33 መድረሰት እግል እሎም ልብለካ 3533 ኦትያም ህለያ። ታርፋም ምእነ ለህለው ሄኒ፣ እግል 2020 ሄኒ ለታርፋም ህለው ኩሎም ስጁላም ህለው። ዲበን እግለ ቀርበያ እግል ልእተያ። ዐሻን ክእነ ሰኒ እንገይስ ህሌና 41% ምነ ልትበሀልና ለዐለ ግና ኦትያም ህሌና። ዲብ እሊመ መጃል እሊ ሰኒ እንገይስ ህሌና። እምበል ሕና እባ ትጃህና ምስልና ለተህይበና በርናምጅ። እንዴ ቤለት እግል ናቅፋ ማይ ሚ እግል ትኣቴ ናይ ነዲፍ ለአጀዘት ግና ሕኩመት ኤሪትርያ፣ ሕኩመት እንዴ ሐቆ አጀዘት ግና፣ ወሕና ሸዐብ ሄኒ ዶር ናዩ ለዐበ ወሙህም ዐለ። ሰበት ሚ ዲብ እሊ ኬዋ ገብእ ለዐለ ምን ወግሬት 8 ኪሎ ሜትር ዔላ እንዴ ሐፈርከ፣ ካምኒ ሄኒ ዐነድር አስክ መዲነት ናቅፋ እግል ትኣቴ ናይ 8 ኪሎ ሜትር፣ ዳክል መዲነት ናይ 5 ኪሎ ሜትር፣ ኩሉ እሊ እንት 13 ኪሎ ሜትር እሉ ኩሉ እብ ማእቶት እብ ክድመት ናይ ሸዐብ ቱ። ሸዐብ እትላ ለልትሐመድ መሻረከት ናይ ሸዐብ ቱ። ብልካስ አዋልድ አንስ፣ አበው፣ ሐዋት እትለ ሊሻረከ አለቡኒ፣ ኩለን ሄኒ ክምሰሌሁመ መአሰሳት ሕኩመት እትለ ለህለያ እብ ጋንታታት እንዴ ትወደበያ ከምሰለ ሸዐብ እሊ እት ወክድ ሐጪር ዲብ ክላል ሰነት እግል ንትዓወት እቡ ቀደርና፣ ወእሊ ሄኒ ናይ እብ አማን ለትትሐመድ ተ መሻረከት ናይ እሊ ሙጅተመዕነ። ክምሰልሁመ ዲብ ጸረጊት ለገብእ፣ ምንላ ካንላ ስክ ናይ ሕመደ ቤላ ፍትሐት ለዐላ፣ ናይ ክልኤ ሸሀር ካምል ነስአ ምነ። ክልኤ ሸሀር ካምል ክልኤ መንጠቀት ቡትካት ምንእነ ሰበት ዐለያ። እሊ ክልኤ ሸሀር እሊ 618 ነፈር እተ አካን እንዴ ኢለአቱ ዲብ መዲነት እተ አካን እንዴ ገብአው ሸሀሬን እሊ ከለሰው ወለገበይ ፈተሐት ወመዳርስ እግል ልትሸቀል ዐለት እግሉ ናይ ዔላ ጸላም እኩር ለዐላ። እትሊ እያም ለሐልፈ እስቡዕ አስመንቲ ከሬነ ዐበይ መከይን ልትከረየ ለገበይ ሄነ አሳሰ ናይ ሰውረት ለዐለት አዜ ሄነ 16 ሰነት ዋድቀት ለዐለት ገበይ እንቲት ለዐለት አዜ ሄነ ምን ጀዲድ እተ ዐለት ጠቢዐት ዲብ ክላል አዜ መሻረከት ናይ ሸዐብ ዲብ ዐማር ለትትሐመድ ተ ወምን አዜመ ወኬን ሸዐብ እብ ሒለቱ እግል አየ ሓጀት ጃህዝ ቱ ለህላ። ናቅፋ ሐቴ ምና እትሊ ወክድ እሊ፣ ምን ወግሬት እብ ኬዋ ሸዐብ ወሕኩመት ሐድ 8 ኪሎ ሜትር ዐነድር ማይ እንዴ ትመደዳታ፣ ሸዐባ ጥዑም ወነዳፈቱ ለተአከደት ማይ እግል ልስቴ ቃድር ህላ። እሊ ማሌ ናቅፋ እብ ኢረኪብ ማይ ጥዑም ክርበት ልርኤ ወረይም እንዴ ሄረረ ወሪዱ ለለአጠልል እቡ፣ ማይ ጎርት ለዐለ ገቢል ናቅፋ፣ ዮም እንዴ ትፈረጃ ምን አፍያቱ ማይ ጥዑም እግል ልስቴ ቃድር ህላ። እሊ ህዬ፣ ፈድለ ሸዐብ ወሕኩመት እምበል ሕላለ ለወደው ካድም ገቢል ኤረትርያ ለአባሬ ወምን አፌቱ ማይ ነዲፍ እግል ልስቴ ቃድር ህላ። ለካድመ ልትዓወት ናቅፋ ህዬ ዲማ ዕላመት ዐውቴ ሰበት ገብአት። ሄራርለ ኬዋ ነዳፈት ድዋር ወማይ ጥዑም ዲብ ከርስለ መዲነት አዜመ እምበል ሕላለ ገብእ ክም ህላ ለአሸራ ሙዲር ለሙዴርየት፣ እግል ወጀዶት ማይ እብ ዓመት ዲብ ሙዴርየት እብ ሸዐብ ወሕኩመት አስክ እለ እበ ትጋየሰ ካድም ትሩድ፣ ዝያድ አርበዕ ዐባይ ወነኣይሽ ከዛናት እንዴ ትበና፣ ካፊ ማይ ጻብጥ ሰበት ህላ፣ ስካን እት ወራት ሐርስ መስኖ እግል ልክደሞ ገበይ ላፈትሕ ሰበት ቱ፣ ስካን ለባካት እብሊ እንዴ ትናየተው፣ እት ወራታት ጀራዲንማ ልትበገሶ ህለው። ዮም ለምን ረዪም ለአገረሀዎ ለዐለው ካድረዋት ምን አፍያቶም እግል ልጃቁፎ ቃድራም ህለው። ክል እሊ ዝራዓት ብነ አው ለለትናይት ዝራዓት ብነ እግል ቲበል ኢትቀድርኒ። ለዝራዓት ናይና እስክ አዜ ንሕና እትለ አድብር ለልትሐረስ አው ለህላ እግልና 2800 ሄክታር ቱ። እሊ 2800 ሄክታር ሰሩ ዲብ አድብር ቱ፣ ለቀላቅል ልትበህል ሀለና ዲብ ገሌ ገሌ ለህለያ እንዲኮ ካፊ ናይ ዝራዓት አርድ አለቡኒ። ምን ልሸገብ ላኪን እሊመ ካፊት እግለ ሙዴርየት እግል እሊ ሊደያ ቀድር በህለት ቱ። እሊ ዲባ እብ ዕሙም ቲ ናይላ ሙዴርየት። ናቅፋ ለካድማ ሕቃብ ወሲናዶት ገብእ እግሉ። እግልሚ ናቅፋ ማሌ ሕቃብለ ግዱዕ እንደ ገብአት፣ እግል ንዳል ኤረትርያ ምን ሽሒግ እት አለምባይ ለአብጸሐት መዲነት ስሙድ ሰበት ገብአት። ሸዐብ ክዳማት ታምም ምን ቅሩብ እግል ልርከብ ዲብ ቀበት ለዐድ መአሰሰት ኤሪቴል ወባንካትማ ምነ ሐቆ ሕርየት እንደ ትበና ክዳማት ታምም እግል ሸዐብ ለልሀይብ ለሀላቱ። እሊ ሸዐብ እስክ ረዪም እንደ ኢገይስ ወእብ መዋሰላት ወከሳሩ እንደ ኢልትዕብ ምን ቅሩብ ክድመት እግል ልርከብ እብ ሕኩመት ውጁድ ለሀለ ክዳማት እጅትማዕየት ቱ እግል ልትበሀል ቀድር። ሸዐብ በዲር ክዳማት እትሳላት ወባንካት እግል ልርከብ ባጽዕ ገይስ ሰበት ዐለ፣ ናይ ማል ወነሐር ከሳር ሳድፉ ዐለት። ሸዐብና ለበዝሐ ናይ እሊ መንጠቀት እሊ ሸዐብ ሐንተ ሰውረት ወሰውረት ምስለ ለዐላቱ አውለውየት ናይ መትከምካም ፋኢደት ለአምር ለበዝሐ ሸዐብ ሄኒ ኩሉ ክምኩም ቱ። ገሌ መናጥቅ ህለያ ናይ ሰበክ ሳግም እትለ መጽእ ለህሌት 2020 እብ በርናምጅ እንደ ሳጠረ ለጋይስ ለህላ ህተንመ ዲብ ስስ አካን ናይ መጠርነፊ ለእንወዴ እግለን ህለያ ለመትከምካም ግቲደ ሐቆ ገብአከ ከደማት እጅትማዕየት እግል ለአትሐዜካ ቱ። ቀደምለ መከምካም ወድየትከ ማይ፣ ሕክምና እግል ለአትሐዜ ቱ፣ መድረሰት ለአትሐዜ፣ መዳርስ አዜ ባጽሓሙ ህሌና፣ ዋላ ለኢንከምከሞ ዲበ አካናት ለልከምከሞ ቱ ዋድያም ቱ ህሌና። አዜ ንቁሳት ለህለያ እግለን እንደ አትመምና ለመከምካም ሑት እንዲኮ ለበዝሐ ሸዐብና ኩሉ ክምኩም ቱ ለበዝሕ ዲብ 33 ዐድ ዲበ ክምኩም ቱ። ከዳማት ዓፍየት ምነ አሳስያይ ከዳማት ቱ። እሊ ሰበት ገብአ ህዬ፣ ሐቲ እስብዳልየት ዲብ ከርስ ለመዲነት እንደ ትበኔት ካፊ ክዳማት ተህይብ እት ህሌት፣ ዲብ አግራዕ፣ ላባ፣ በቅለ ወእንድላል ህዬ ካፊ ክዳማት ለልሀይበ መራክዝ ትበነያ ወመሕገዝ ገቢል ለደዋዬሕ እብ ዓመት እማት ወአግሩዝ ህዬ ፍንቱይ ክዳማት ለሀይብ ህላ። ዮም ለእብ ውላድ ክርበት ልርእያ ለዐለየ ዐመሲ እት እስብዳልየት ወእት ዕያደት እንዴ ትፈረጀያ፣ ኖሰን ወጅናህን ልድሕና ህለያ። ማሌ እብ ኢረኪብ ፍድኢት እብ ኩሉ ጅንስ አምራድ መስክን ለዐለ አግማም፣ ምን ሕማም እንዴ ለጽሐ፣ እት ዐማር ወብንየት ዐዱ ዶሩ እግል ለአግዴ ወምኑ ለትጠለብ እግል ልውዴ ቃድር ህለ። ዲብ ብሩር ድዋራት ክም ከረ ዔለ ጸላም፣ በያን፣ ማሬት፣ አቦሎማ፣ ንቃጥ ዓፍየት እንዴ ገብአ እግሎም፣ ገቢል እብ ግዕባቡ ምን ቅሩብ ሰልፋይ ክዳማት ዓፍየት ለረክብ እቱ ሞዳይ ክሉቅ እግሉ ሀላ። እለን ንቃጥ እለን ወእብ ትሉሉይ ቴለል ዓፍየት ምን ቅሩብ ላደሉ ሰብ መቅደረት ሀለው እተን። መራክዝ ለብናተን ዲብ ረዪም ለህለያ ላባ፣ እንድላል፣ ባቅላ፣ ማሬት፣ ክምሰሉመ አግራዕ ተሓት እለን ዐበዪ መራክዝ ተን። ብዕድ ለዐቤት ዕያደት እንሰር ህሌት፣ ምኑመ ንእሽ ለልብላ ኩለን ለብዕዳትመ ናይ ቀዳማይ ርድኤት ኩለን ከደማት በን ለብዕዳትመ ናይ ዐዶታት ከማን ህለ ግነት። ነሃየት ናይ ዓፍየት ለትትሐመድ ተ እለ ሙዴርየት እለ ልንበል እንቀድር ሰበት ዲብ ኩሉ ካፊ ለገብአ ብና ወሰኒ እንገይስ ህሌነ። ዲብ ታርፋትና ለህለያ ክልኤ መናጥቅ ህለያ፣ ዔለ ጸላም ወበያን እለን ሄነ ዘ ለመራክዝ ናየን ዲብ ሸጋብ ህላ፣ ሰር ብነ ዲቡ ልሸቀ ህላ እንዲኮ ህተማ ትመጽእ ሰነት እንደ ተማ ነፍሰን እግል ልቅደራት። ብዝሓም እግሎም እሊ እንደ ወዴት ሀበታና እስክ አዜ እብ ሕዴነ ለጣርዓ ልነ ካፊ ለገብአው ሐካይም ብነ። ብልኻስ የኒ ለዐቤት እት ሙስተሽፈት እለ ዲብ ምግብ ናይ ናቅፋ ለህሌት፣ እግል ኩሉ ምን ኩሉ ለትትከበት እስክ ዐመልያት ለገብእ ዲባ፣ ናይ በዲር ዐመልያት እግል ሕርስ እስክ ከረን ልትበህል ለዐለ፣ አዜ እንሰር ህላ። ክምሰልሁመ ናይ አንጃብ ሙስተሽፈት፣ ሐዳናት ናይ አጀኒት ነአይሽ ምን ተሐት ዕምር ለልትወለዶ ምን 9 ሽሁር ወተሐት፣ ናይ እሉ ኩሉ ከደማት ሙሉእ ወታምም ለገብአ ብና፣ ወእብ አማን ሄኒ ለሸዐብ ለልሐምዶም ተ ለሐካይም፣ ማ ዳኢመን እተ እጅትማዓት እተ ልሳትፈከ ኢኮ ለትትሐመድ ፍግሪት ተ ለህሌት እብ ነሃየት ወዛረት ዓፍየት ወእስክ አዜ። እሊ ሄነ ኦሮ ምን እሊ ለልትርኤከ ሚቱ፣ ኩሉ እሊ ቀደም አዜ ለዐለ እብሊ ናይ ምስለም አወጆት ናይ አሽቀት ለዐለ ዲብለ ሙዴርየት ካምል ለሙዴርየት ናይ ሙስትረሓት እንደ ወዴና ምን ሽንት ከደን አበደን ለልብል ወክምሰሉመ ናይ እሊ ማይ ነዲፍ እት ኩለን መናጥቅ እስክ ዲብ ከረ አግራዕ ለዐለያ ካርባት ለዐለያ እግል ወክድ ሪም፣ ምስለ ገበይ ፍትሐታ ኩሉ ሰነ ድሪል ልግበእ ወሶላራት አዘ ሚ ገብአ ለሕማም ከማን ኖሱ እንዴ ነቅስ ጌሰት ለሰነት ለብልካስ ዲብ 2019 ወእሊ ሄኒ መሀመት ወመራቀበት ለለአትሐዝዩ ሰበት ገብአ ወዳይመን ለልሸቀ ሽቁል ሮቲኒ ሰበት ገብአ አስኩ እግል ንሸቀ ህሌነ ወእግሉ ንከድም ህሌነ ኩሉነ ሸዐብነ ወሕኩመትነ። ለመአሰሳት ስልጣት ህለያ፣ ዲብ ኩለን መራክዝ ናይ ዓፍየት ምን መዳርስ ምን ከም ሰናይ ከም ልጃእ፣ ልጃእ መሐረፍ ወሰኒ ዕያደት ትግባእ፣ እብ አማን ልክ ከምሰል ለርሖም ቱ ለራዑ በህለት ቱ ወሰኒ ህለ። ስለዚ ናቅፋ ሐተ ምና ግምጪት ወለ ኢትትበጻሕ ወድያ ለዐላ ለዐበ መታክል መዋሰላት ቱ። አዳም አስክ ናቅፋ ጋዝ ሌብ እግል ልውዴ ወምስል ተእሪክ እግል ልትአመር ንየት ምንመ ቡ፣ ናቅፋ ቀደም እላ እምበል ሕጉዝ ወበዐል ቀረድ ምራድ ብጽሕት ለቡ እግል ሊጊስ ስዱድ ዐላ። እሊ እግል ባልሖት፣ ሕኩመት ላከፊ ድራሳት ወብሑሳት እንደ ወዴት፣ እትሊ ወክድ እሊ ምን ቃምጨዋ እንደ ትበገሰት፣ እብ አግራዕ አስክ ናቅፋ ለትአተ ገበይ ሐዳስ ዲብ ካድም ትትረከብ ህሌት። መጥመጦር እሊ መዋሰላትመ ሐተ አውቶቡስ ሸሪከት መዋሰላት ሐራት ወብዕድ ናይ ብሕተ መዋሰላት ክድመት ለህይብ ህላ። ከህረበት እበ ከስስ ህዬ ለዐበ ጀነሬተር ሐድ 4 ሳዓት ክድመት ለህይብ እተ ህላ። አነ ለእብላ ለቡኒ ሙምክን ሐቆ ሸቄከ ዳኢመን ትትዓወት። እት ግሳይከ እንዴ እንተ ሐቲ ግቲዴ ኢትቀድር፣ ሐቆ ትበገስከ፣ ሐቆ መ ትበገስከ ሊትበጽሑ አው ሊትትዓወት እቱ ሰበት አለቡ። እሊ በርናምጃት ዐማር ሄኒ እብ አዜ ምን 2020 እንዴ ትበገስነ ኩሉነ እብ በርናምጅ ምን ሕኩመት ምን ለዐል መጽእ ለህለ ልግበእ ምን ተሐት ለህለ ኩሉነ ሐቆ ሐቲ እደ እንዴ ገብአነ ሐቆ ሸቄነ ምን ኩሉ ጃንባት ናይ ዳክል እግል ለህለ ቀድር ወካርጅ እሊ ኩሉ እንዴ ጀነብነ ሕና በስ እተ ኸጥ ናይና ዲበ ናይ ዐማር ሐቆ አሴረርነ ዲብ ወክድ ሐጪር ሊንትዓወት ዲቡ አለቡኒ። እለ ምን ወዴነ ሄነ እለ መርሐለት እለ ባጽሓም ህሌነ። ወእንሻአላህ ንትዓወት ለጀዳድ ኤሪትርየ ሄኒ እብ ዋድሐት ሄኒ ሱረተ ንርእየ ሰበት ህሌነ ወዲበ ሰበት ህሌነ ለንትዓወት እቱ ሐጪር ሰበት ገብአ። እንሻአላህ ኩሉ ዲብ ዐውቴ እብል።